መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ እግል ዮም ድሉይ ለህለ አክባር እግል እትቀደም ቱ። ከክማ ልሙድ ሰልፍ ክሉ አርእስ አክባር። ርኢስ ኢሳያስ አፈወርቂ ዮም ዲብ ዐሰብ ምስል መስኡሊን ጀሃት ሕኩመት ወጀብሀት ሀድገ። ልኡክ ውዛረት ሐርስ ዲብ ስዑድያ እብ ሰበት ጋብሆት ባዶበት ሀድገ። ለጅነት ተንፊዝየት መሕበር ወጠን ወልደ እንሰት ኤረትርያ እብ ሰበት አሽቃል ሀድገት። ምጅልስ ዓም ሙነዘመት ምጅልስ ቅራን እስራኤል ዲብ ቀዛ ለትወድዩ ለክፍ እግል ታብጥር አየደት። ሕኩመት ዚምባብዌ እብ ሰዳየት ሩስያ መርከዝ ዐጀል እግል ትብኔ ቱ። ሐረስቶት ብሪጣንያ አሲረ ሰላም ወደው። ምን አርእስ አክባር ተፋሲል አክባር። ርኢስ ኢሳያስ አፈወርቂ ዲብ ዮም 12 ዲሰምበር ዲብ ዐሰብ ምስል መስኡሊን ጀሃት ሕኩመት ወጀብሀት ዲብ አቅሊም ግብለት በሐር ቀያሕ እተ ወደዩ ህድግ፣ ዲብ ሄራር ለትበገሰ ወዲብ ሽቅል ለህላ በራምጃት ዐማር ግንራሪብ በሐር ሀድጋ ወናይ ሽቅል መምርሕ ሀበ። ለአቅሊም አስክ እላ ለኢትፈተሸ አርዛቅ ብዙሕ ክምሰል ብእቱ ለሐበረ ርኢስ ኢሳያስ፣ አርዛቅ በሐር እብ ዓመት ርዝቅ ዓሰ ህዬ ፍንቲት ምነ አቅሊም ወኬን ናይ ቀበት ዐድ ጠለብ እግል ለአትምም አውለውያት እንዴ ተሀየባ እግል ልትከደም እቱ ክምሰል ወጅብ ሐበረ። ዓሳታት ልግበኦ ብዕድ ርዝቅ በሐር ምስል ሒን ለገይስ ሰበት ቱ፣ እብ ፍንቲት ዓሳ እበ ከስስ ምን ወርሕ ማዩ እስክ ኖቨምበር ዲበ ህለ ወክድ፣ ክለ መቅደረት እንዴ ትከሰአት እቱ፣ እተይ ካፊ እግል ልትጀለብ፣ እብ ወቅት ለልትቀየስ በራምጃት መልሙስ እግል ልትዳሌ ወልትኤተን ሰበት ለአትሐዜ፣ ምን ክፍለት ሰነት 2025 እንዴ አንበተ ለገይስ በራምጃት ዋድሕ እግል ልፍገር ወፈዓልየቱ ክለን ጀሃት ሕበር እግል ልክደማ ወለሀለ አርዛቅ እግል ልትፈረር አትፋቀደ። ምን አጋር መጀለበት ዓሰ እስክ ዐባይ ወነኣይሽ ጅላብ እቡ እግለ ሸቁ አትናያት ወሰዳየት ዲብ ጠወረትለ መጃል እብ ጀህት ሐቴ፣ ዲብ ዐቦት እተ ህዬ እብ ጀህት ብዕደት ለለህለ እግሉ ዶር ቀሊል ሰበት ኢኮን፣ ዲብ አዳቃብ መአተርዶት መቅደረት መጀለበት ዓሰ ዝያድ ሕስር እግል ልግበእ ክምሰል ወጅብ ሸርሐ። ርኢስ ኢሳያስ ደንጎበ፣ ዲብ አቅሊም ለህለ ርዝቅ ጠቢዐት አጅያል እበ ነፈዕ አግቡይ ዲብ መንፈዐት እግል ለአውዑሉ ክምሰል ወጅብ እንዴ ዘክረ፣ አግቡይ መትነፈዐቱ ለከስስ ተውዲሕ ሀበ። ምን 2 ዲሰምበር እንዴ አንበተ፣ ዲብ ርያድ ስዑድያ ገብእ ለህለ 16ይ ወዕለ አንፋር ድወል ሙነዘመት ምጅልስ ቅራን እት ጋብሆት ባዶብ ሻርክ ለህለ፣ እብ ሙዲር ዓም ቅስም ኤክስቴንሽን ሐርስ ናይ ሐርስ አሰይድ ሰመሬ አምለሶም ለመርሑ ወፍድ ውዛረት ሐርስ ተጃርብ ኤርትርያ ዲብ ጋብሆት ባዶብ ወሽላሕ ትርበት ወጀሐር ሐካ። ተቅሪር ምን ዐሻ ዑስማን። እተ ዲብ ዮም 11 ዲሰምበር ለገብአ መስኡለት ሽኡን ተንፊዝየት ሰፋረት ኤረትርያ ዲብ ስዑድያ አሰይደ ወይኒ ገረዝግሄር ለሐድረቱ መሕበር ጎማት፣ ወፍድ ውዛረት ሐርስ ኤረትርያ እበ ባቱ መካሪት ምድር ጆግራፍየት እግል ሽላሕ ትርበት ወአጅሐር ቅልዕት ክምሰልተ ሐብረ ሐቆ ለቀደማ፣ ሕኩመት ወሸዐብ ኤረትርያ መዓያ ለአሳቱ ወራታት ሐዮት ትርበት ክምሰል ሰርግሎ ሸርሐ። ወራታት ጋብሆት ባዶብ ሽላሕ ትርበት ወጀሐር ላኪን ምን ወራታት ወጠን ወኬን ናይ እድንያ መንጠቀት ወግዋሬ መባደራት ክምሰል ለአትሐዝዩ ለሸርሐ ወፍድ ኤረትርያ፣ እለ ቀድየት እለ ኤረትርያ ትከድም እተ ክምሰል ህሌት ዲበ መጽእ ወክድመ ክእነ ለመስል ጽምዶ እቱ እግል ትሻርክ ዱሊት ክምሰልተ አብርሃ። እምበል እሊ፣ ኤረትርያ ዲብ አርድየት ለሀላ እግላ ተሐድያት ወአብካት ሐቆ ለሸርሐ ዲብ ወራታት ሕፍዘት ማይ ወትርበት ብንየት ከዛናት ወዲብ ፈዓልየት ገለድ ምራድ ክርዐት ሽላሕ ትርበት ለአሰጀለት ተዐውቴ ወናይለ መጽእ ወክድ በራምጅ እቱ እብ ተፋሲል ሸርሕ ቀደመ። እት ረአስለ ቀደም እለ ልትከደም እቱ ለጸንሐ ስትራተጅያት ምን ሰነት 2024 አስክ ሰነት 2028 ለልተላሌ ደማነት ቅዛ ለባ ሙነት እግል ክሉ ወእት ክሉ ለልብል ስታት ስትራተጅያ ሐዲስ ብጉስ ክም ሀላ እንዴ ሐበረ ለወፍድ፣ እት ክለ ወጠን እብ ዓመት ለዲብ ሽብህ ሰቦት ሀላ ምጅተማዕ ህዬ እብ ፍንቲት እግሉ ለከድም ሑድ ወፋኢደት ለቡ ግረ ሐርስ ለልብል ዲብ ፍዕል ክምሰል ወዐለ ወፍገሪት ሃይበት ለህሌት ስትራተጅየት ዐማር ዘሪእ ወሐምሌ ልትከደም እተ ክም ሀለ ሸርሐ። መሻርከት ለእብ ቪድዮ ተላ ሸርሕ ሐቆ ለታብዐው ዲብ ሓለት ተውሲቅ ዛህራት ጀሐር፣ መሻረከት ሐረስቶት፣ አንሳት ወሸባብ ዲብ በራምጃት ሐርስ፣ መዓወነት መንጠቀት፣ በራምጃት ጋብሆት ባዶብ፣ ጀሐር ወሽላሕ ትርበት ወብዕድ ለረከዘ ረአይ ቀደመው። ወፍድ ኤረትርያ ዲብ ርቱብ ዓም ሙእተመራት እተ ክምሰልሁመ መጦሩ ለገብእ እጅትማዓት ዕፌ ወወዐለ ጋብሆት ባዶብ ሻርክ ክምሰል ሀላ፣ ዕላቃት ዓመ ውዛረት ሐርስ አትአመረ። ለጅነት ተንፊዝየት ማሕበር ወጠን አዋልድ አንሳት ኤረትርያ ዲብ ዮም 11 ወ12 ዲሰምበር ዲብ አስመረ ናይ ሐል ወራታት ሽቅል እንዴ ጌመመት፣ ዲብ ስታት በራምጅ ሰነት 2025 ሀድገት። ዲባ መስኡላት አቅሳም ወአቃሊም መሓብር ወመስኡላት መሕበር ዲብ ስዑድያ፣ አውሮጳ፣ አምሪከ ወካናዳ ለሻረከየ እቱ ጌማም፣ ዲብ ሰነት 2024 ዲብ ዐድ ወካርጅ ለትሰርገለ በራምጃት ወሄራሩ ለከስስ ተቅሪር ቀደመ። እተ ተቅሪር ዲብ አዳቃብ መእተረዶት መትነዛም መሕበር ወዐቦት ፈዛዐት ሲያሰት አንፋር ለገብአ ጅህድ ወፍገሪቱ፣ መቅደረት እቅትሳድ አንሳት እግል ልትደቀብ ለትሰርገለ ሽቅል ወሄራሩ፣ መሻረከት አንሳት ዲብ በራምጃት ዐማር፣ ዶር እብ መሕበር ለልትመቃረሕ ዔማት አክባር ወተእሲሩ፣ መሻረከት አንሳት ዲብ ሰልጠት ሲያሰት እግል ትዕበ ለገብአ ጅህድ ወመስኢት፣ እተ ክምሰልሁመ፣ መሻረከት አንሳት ዲብ ተዕሊም እግል ትዚድ ለገብአ ጅህድ ለዐለ ተሐድያት ወለትረከበት ፍገሪት ትቀየመ። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፋሚካኤል እተ ሀበቱ ሸሬሕ፣ እት አሽቃል ሲያሰት ወዔማት አክባር ለልትሐመድ ሽቅል ክምሰል ሰርገለ እንዴ ሐበረት፣ ዲብ ሰነት 2025 ምስል ሓለት ሓድረት ለገይስ ክቱብ አትፋዝዖት ዝያድ ሕስር እግል ልትሀየቡ፣ እተ ክምሰልሁመ ዲብ ሕርያን መስኡሊን እዳራት ደዋይሕ ወመማቅርሐት አንሳት እት ሰልጠት እግል ልምጸአ እግል ልትከደም እቱ አትፋቀደት። አንፋር ልጅነት ተንፊዝየት እት ደንጎበ፣ አንሳት ዲብ ሐቀን ፈሀም ካፊ እግል ለህለ እግለን፣ ፈሀመን እት ቃኑን እግል ልዚድ፣ ፈሀም ሰብ ሽርከት ዲብ በራምጃት መሕበር እግል ልትናየት ወልዕቤ፣ ወራታት አዳቃብ ወአተረዶት መትነዛም ዲበ መጽእ ወክድ ሕስር እግል ልትሀየቡ ለልብል ወብዕድ ረአይ ወፊናታት ቀደመያ። መትነዛም ኤረትርዪን ዲብ ኢጣልያ እት መዲነት ቦሎኛ ዲበ ወደዩ እጅትማዕ ወራታቱ ቀየመ። ተፋሲሉ ምን ሳልሕ ሙሳ ወድ ሐቢብ። ምን 12 መዲነት ለመጽአው ጀሃት መትነዛም ኤረትርዪን ዲብ ኢጣልያ፣ እት ዮም 7 ወ8 ዲሰምበር እት መዲነት ቦሎኛ ዲበ ወደዉ እጅትማዕ ለሰርገለ ወራታት እብ መጆብላ ፋግር ለዐለ ስታት ቀየመው። መስኡል ሽኡን ጃልያት ወሸዐብ አሰይድ ግርማይ ሀብተሚካኤል እተ ቀደመየ ከሊመት፣ ዓያድ ወጠን ወዐለ ሸባብ ወዲብ ቀበት ዐድ ለገብአት ዝክረት 50 ሰነት መህረጃን ቦሎኛ ለሸምል በራምጅ ሽቅል ሰነት 2024 እብ ነያረት ክም ትሰርገለ ሸርሐ። ሰፊር ኤረትርያ ዲብ ጀምሁርየት ኢጣልያ አሰይድ ፍስሐጽዮን ጴጥሮስ፣ ሓድረት ሓለት ወጠን፣ መንጠቀት ወቃረትና በክስስ ተውዴሕ ፋይሕ እንደ ቀደመ፣ ክመ ዲበ ሐልፈ መራሕል ለትረአ ኩሉ ጅንስ ዐዳዋት እብ ፈዛዐት ወውሕደት ለጋብሀናሁ፣ እትለ መርሐለት ሐዳስመ ውሕደትና ወመትነዛምና እንደ አተረድና እግል መሳልሕ ወጠን ዶርና እግል ንቀድም ወቅት ለጠልቡ ዳይ ክምቱ አብረሀ። መመቅረሐትለ መትነዛም እብ ጀህቶም፣ ዲብ ፈዓልየት ለትኤተነ በርናምጅ ሽቅል ለዐለ መካስብ ወንቁሳት እንደ ሸርሐው፣ ዲብ ሰነት 2025 ናይላ ልትከደም አሽቃል ስታት ቀደመው። እተ መናሰበት ቁንስል ዓም አሰይድ ተክለሰንበት እማም፣ እብ ክሱስ ከደማት ቁንስልየት ወብዕድ ቅደይ ተውዴሕ ሀባ ወምን ሙሽተርከት ለትቀደመ እቱ ሰኣላት በልሰ። እት ደንጎባ ሙሻርከት መትነዛሞም እንደ አተረደው፣ ዲብ ናይ ስያሰት፣ እቅትሳድ ወእጅትማዕየት ወራታት ዐማር ዶሮም እባ ትወቀለት እግል ለአውፉ፣ ፈዛዐት ሸባብ እብ ፍንቲት ህዬ አንፋር መትነዛም ሸባብ ጀብሀት ሸዕብየት እግል ዲሙቅራጥየት ወዐዳለት እግል ትትወቀል ጅህድ እግል ልግባእ እተ ክምሰሌሁመ መትነዛሞም ክም ፈይሕ ወልትደቀብ እግል ልትጻገሞ ቀራራት ሓለፈው። ሰፊር ፍስሐጽዮን ጴጥሮስ እተ አስመዐያ ከሊመት ካቲመ፣ ለእብ ህድግ ቤንያይ ለገብአ ጌማም ተአምርተ መትነዛም ትሩድ ክምቱ እንደ ሸርሐ፣ አደቃብ ጀብሀት ሸዕብየት እግል ዲሙቅራጥየት ወዐዳለት አግዳ ወአሳሲ ሕርያነ ሰበት ቱ፣ ዌርሰት ሸባብ አማነት ወመስኡልየት እግል ልርፍዖ አትናያት ክም ለአትሐዝዮም አፍሀመ። መክተብ መሕበር ወጠን አዋልድ አንሳት ኤሪትርያ ምዲርየት ገለብ፣ አንሳት እብ እቅትሳድ ረሐን እንደ ቀደረያ፣ መፍርየት እግል ልግበአ፣ አርደት እግል ትጥፋሕ ከድም ክምሰል ሀላ ሸርሐ። መስኡለትለ መክተብ አሰይደ ህዳት ሙሳ እተ ሀበቱ ተውዴሕ፣ መሕበር ሰርግሉ ለህለ ወራታት አግደ ዲብ መትነዛም ወአትፋዝዖት ለረከዘ ምንመ ገብአ፣ መጦሩ መቅደረት እንሳት እግል ትትወቀል ወእብ እቅትሳድ ረሐን እንደ ቀድረ እግል ልቅደራ ለአመማ ተእሂል ምህናት እንደ ተህየባ ናይ ሰልፍየት በክት እት ረክበ በክት ክምሰል ልትሀየበን አፍሀመት። አሰይደ ህዳት እንደ ትሌት ቀፎ ንህብ ዐጣል፣ ደወሪ ወመቶር እንደ ነስአያ፣ እግል ልሽቀያ ለአንበተያ ዕዳየን እንደ ፈደያ፣ ዲብ ደረጀት ሰኔት ባጽሐት ሰበት ህለያ፣ ዲበ መጽእ ወክድ እግል ልፍየሕ በራምጅ ክምሰል ህለ ሸርሐት። እምበል እሊ፣ ብዝሓት አወልድ አንሳት ተእሂል ሲንጀር ክምሰል ነስአያ ሐበረት። መትነዛም መሕበር ዲብ 11 እዳራት ደዋይሕ ውዝዕት ለህሌት ሰልፍየት ክም ህሌት እንደ ሐበረት፣ አሰይደ ህድአት፣ መሻረከት አንሳት ዲብ ዐግሎ ተዕሊም እተ ክምሰልሁመ፣ ናይ እጅትማዕየት፣ ሲያሰት መጃላት ዲብ ተዐቤ ምን መጽአት ፍገሪትለ እብ መዓወነት ምስል ሰብ ሽርከት ገብእ ለህላ አትፋዝዖት ወመሓደራት ክምሰልቱ አብርሀት። እሰነት 2022 ቀፎ ንህብ ጥዉር እንደ ነስአት ትሸቅል ህሌት አሰይደ ሰልመ መሕሙድ እብ ጀህተ፣ መሕበር እበ ወደያ እግላ ሰደየት ዲብ ደረጀት መናበረት ሰኔት ክምሰል ህሌት እንደ አፍሀመት፣ አንሳት ምን መታካይ እደ ብዕዳም እንደ ፈግረያ ርሐን እግል ልቅደራ መሕበር እበ ለህይበንቱ በክት እግል ልትናፈዓ ተሐሰበት። እት ምዴርየት ጸሮና ዲበ አተረዶት በራምጅ ምህሮ እግል ዐባዪ ለልህድግ እጅትማዕ ገብአ። ሙሽርፍ ምህሮ እግል ዐባዪ መምህር ተስፋዝጊ ካሰ እተ ሀበየ ሐብሬ፣ ሳብቅ እበ ህለ ፈሀም ለበርናምጅ ፍገሪት ሰኔት ትትረከብ ምኑ ክምሰል ህሌት እንደ ሐበረ፣ ለትሳዌት መሻረከት አንስ ወተብዓት እግል ትትአከድ መስኡሊን እዳራት ደዋይሕ ጅህድ እግል ሊደው ትላከ። መስኡል ለመክተብ ዲበ ምዴርየት ኡስታዝ ሱሌማን መሐሙድ ህዬ፣ አህምየት በራምጅ ምህሮ እግል ዐባዪ ለከስስ ተውዴሕ ሐቆ ለሀበ፣ ክለን ጀሃት ሕኩመት እግል ሰርግላሁ ሕበር እግል ልክደማ ትፋነ። ወኪል ሙዲር አሰይድ ሀይሌ መንገሻ እብ ጀህቱ፣ ምህሮ አሳስ ዐቦት ሰበት ቱ፣ ቆየት ለኢአብደው መዋጥኒን እግል ልድረሶ ሰበት ቦም፣ ክለን ጀሃት ሕኩመት ወናይ ሽቅል ሰብ ሽርከት ሕበር እግል ልሽቀያ ትፋቀደ። እብ ጀህት ብዕደት፣ ዲብ ምዴርየት ጸሮና ለትየመመው 53 ሙደርሲን ሐዳይስ፣ ዲብ አግቡይ አድረሶት ለቦም ተ ቀድረት እግል ተዕቤ ተእሂል ተህየበ። ለተእሂል፣ ዲብ አዳለዮት ስታት ሽቅል፣ አግቡይ አድረሶት፣ አብሳር ሓለፎት አምር ወእዳረት ወቅት ወአርዛቅ ለረከዘ ዐለ። ሓይሳም ሙተቅብለትነ፣ አክባር ቀበት ዐድ ዲብ እሊ እንዴ አትማምነ፣ አዜ ዲብ አክባር ካርጅ እግል ነዐዴኩም ቱ። ምን አክባር ካርጅ ቃዛ። ምጅልስ ዓም ሙነዘመት ምጅልስ ቅራን፣ እስራኤል ዲብ ቅጣዕ ቃዛ ትወድዩ ለህሌት ለክፍ እግል ተብጥር ለትቀደመ ይማም ሐዲስ እብ ሶት ታመት አየደዩ። ለይማም 158 ደውለት ለአይዳሁ ህለየ፣ አምሪከ ወእስራኤል ለብእተን ሰብዕ ደውለት ክምሰል ቃወመያሁ ወ13 ደውለት ህዬ ሶተን ክምሰል ሐፍዘያ ትሸርሐ። እሊ ይማም ሐዲስ እስራኤል ትወድዩ ለህሌት ህጁማት እምበል ሽሩጥ እግል ተብጥሩ ወዘሆ ጽቡጣም ለህለው አንፋር እግል ልትዐጠቆ ለልትላኬ ቱ። ለኢጀብር ቀራር ምጅልስ ዓም ምጅልስ ቅራን ዲብ እስራኤል ጫቅጥ እግል ልግበእ ላኪን ዶር ክም ለህለ እግሉ ልትሐበር። ለምጅልስ እስራኤል ዲብ ቅጣዕ ቀዛ ትወድዩ ለህሌት ህጁማት እግል ተአብጥር ትቀድሙ ለጸንሐ ይማማት እብ አምሪከ ወሰብ ሽርከት ልትከረዕ ክምሰል ጸንሐ ልትአመር። አምሪከ ወሰብ ሽርከተ ላተን ድወል፣ ለእስራኤል ዲብ ሰብ ደሐን ፈለስጢኒን ትወድዩ ለህሌት ኪደት ሕቁቅ ወድ አዳም ኢመትቃወመን ለልተበዓሁ መካይድ ፈናታይ ለልርአ ክምሰልቱ መሐልሊን ሸርሖ። እስራኤል ዲብ ቅጣዕ ቃዛ እበ ትወድዩ ለህሌት ለክፍ ዝያድ 44,000 ሰብ ደሐን ፈለስጢኒን ልትቃተሎ እት ህለው፣ ዝያድ 105,000 ክምሰል ጃርሐው ተቃሪር ለሐብር። ሕኩመት ዚምባብዌ እብ ሰዳየት ሩስያ ናይ ሰልፍ መርከዝ ዐጀል እግል ትብኔ ክምሰልቱ ሕብርት ህሌት። ለመርከዝ እግል ዚምባብዌ ዲብ ቀበት 10 ሰነት ዲብ ፍዳ ዐጀል እግል ትንደእ ለለቀድረ ክምሰልቱ ሕኩመት ለዓድ ሸርሐት። ዐመልየት ብንየትለ መሽሩዕ እግል ተአንብት ፍንጌ ክልኤ ለደውለት ህድግ ገብእ ክም ህለ ለሸርሐት ሕኩመት ዚምባብዌ፣ ዲበ ተኤተነ ወክድ እግል ልትመም መስኢት ክምሰል በ ህዬ ሻርሐት ህሌት። ድወል መንጠቀት ሳሕል ላተን ማሊ፣ ኒጀር ወቡርኪና ፋሶ መጃላት እትሳላት እግል ልጠውረ ወአርዛቅ ምድር እግል ልታይና ለአመመት ሳተላይት እግል ልንደአ ለለቀድረን እትፋቅያት ዲበ ሐልፈ ወርሕ ሰብቴምበር ምስል ሩስያ ክምሰል ወደያ ልትዘከር። ዕላቀት ድወል አፍሪቅያ ወሩስያ ዲብ ልትደቀብ መጽእ ክምሰል ህለያማ ልትአመር። ወዲብ አክር ብሪጣንያ። ሐረስቶት ብሪጣንያ እብ ውርስ ለልትዐዴ እርድ ሐርስ ደራይብ እግል ልትደፈዕ እቱ ለሓለፈቱ ቀራር ለልትቃወም አሴራር ሰላም ወዱ ህለው። አግደ ሸዋርዕ መዲነት ለንደን እብ ትራክተራት ወብዕድ ማሺነሪ ሐርስ ለደብአው ሐረስቶት ለምስዳር ዲብ ዐውል እተይ ሐርስ እዴ ለትወዴ ክምሰልተ አትዓገበው። ለምስዳር ሙጅተማዕ ብሩር ዲብ ሕሳብ ለልአተ ክምሰል ኢኮን ለሸርሐው መሴረት፣ ሕኩመት ለቀራር ሐቆ ኢበደለቱ መቃወመቶም እብ አፋይሐት ገበይ ክምሰል ለአተላልዉ ሕዙራም ህለው። ሕኩመት ብሪጣንያ ሕልፉት ለህሌት ቀራር ምን ሰነት 2026 ዲብ ፍዕል ክምሰል ልውዕል ሻርሐት ህሌት። እት ብሪጣንያ እብ ውርስ ለልትዐደ እርድ ሐርስ ምን ደራይብ ሑር ክምሰል ጸንሐ ተቃሪር ለሐብር። ሓይሳም ሙታብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን እንቀድም እግልኩም። ርኢስ ኢሳያስ አፈወርቂ ዮም ዲብ ዐሰብ ምስል መስኡሊን ጀሃት ሕኩመት ወጀብሀት ሀድገ። ልኡክ ውዛረት ሐርስ ዲብ ስዑድየ እብ ሰበት ጋብሆት ባደወት ተሃጋ። ለጅነት ተንፊዝየት መሕበር ወጠን ወደንሳት ኤሪትርያ እብ ሰበት አሽቃላ ሀድገት። ምጅልስ ዓም ሙነዘመት ምጅልስ ቅራን፣ እስራኤል ዲብ ቃዛ ለትወድዩ ለክፍ እግል ተአብጥሩ አየደት። ሕኩመት ዚምባብዌ እብ ሰደየት ሩስያ መርከዝ ዐጀል እግል ትብኔ። ሐረስቶት ብሪጣንያ አሲራር ሰላም ወደው። ከገድም ሓይሳም ሙተቅብለትና፣ መታብዐትኩም ዲብ ነሐምድ፣ ለእግል ዮም እዱልያም ለዐለ አክባር ዲብ እሊ ታም ሀላ።